መልእክተ ጳውሎስ ቀዳማዊ ኀበ ጢሞቴዎስ ምዕራፍ 2። አስተበቍዐከ ቀዳሚ ኵሉ ትግበር ጸሎተ ወስኢለ ወተጋንዮ። ወበእንተዝ ጸልዩ ላዕለ ኵሉ ሰብእ ወላዕለ ኵሉ ነገሥት ወመኳንንት ከመ በህዱእ ወበጽምው ይኩን ንብረትነ በኵሉ ጽድቅ ወንጽሕ። ዝኬ ሠናይ ወኅሩይ በቅድመ እግዚአብሔር መድኃኒነ፣ እስመ ውእቱ ይፈቅድ ኵሉ ሰብእ ይሕየው ወያእምርዋ ለጽድቅ። አሐዱ እግዚአብሔር ወአሐዱ ኅሩይ ማእከለ እግዚአብሔር ወሰብእ ኢየሱስ ክርስቶስ ዘኮነ ሰብአ ዘመጠወ ርእሶ ቤዛ ኵሉ ወኮነ ሰማዕተ በእደዊሁ ዘሎቱ ተሠየምኩ ሐዋርያ ወዐዋዴ እሙነ እብል ወኢይሔሱ ተሠየምኩ መምህረ ለአሕዛብ በሃይማኖት ወበጽድቅ። ወእፈቅድ ለኵሉ ሰብእ ይጸልዩ በኵሉ ገጸ መካን ወያንሥኡ እደዊሆሙ በንጽሕ ዘእንበለ ነጐርጓር ወኑፋቄ። ወከማሁ አንስትኒ ይትረሰያ ለጸሎት በፈሪሃ እግዚአብሔር ወበኀፍረት ወበልቡና ወበአንጽሖ ርእሶን እምዝሙት። አኮ በሐብላተ ወርቅ ወበባሕርይ ወበአልባስ ቅድው ዘዕፁብ ሤጡ ወአኮ በተጸፍሮ ሥዕርቶን ዘእንበለ በዘይደልዎን ለአንስት ቀዲሙ አምልኮ እግዚአብሔር በትምህርተ ጽድቅ ወበምግባረ ሠናይ። ብእሲትኒ በጽምው ትትመሀር ወትትአዘዝ በኵሉ የውሃት። ወብእሲትሰ ትምሀር ኢናበውሃ ወኢትመብል ላዕለ ብእሲ ዳእሙ በጽምው ተሀሉ። እስመ አዳም ቀደመ ተፈጥሮ ወእምድኅሬሁ ሔዋን። ወአዳምሰ ኢስሕተ አላ ብእሲት ስሕተት ወዐለወት። ወባሕቱ ተሐዩ በእንተ ውሉዳ ለእመ ነበሩ በሃይማኖት ወበተፋቅሮ ወበቅድሳት ወበአንጽሖ ርእሶን በአእምሮ።